Welcome everyone. My name is जिज्ञासा नायक। मैं UKG class में पढ़ती हूँ। देखो, मेरे पास बहुत अच्छा है। ये चाचा दिए हैं, ये बाबा दिए हैं और ये दादी दी है। ନାଇଁ, ନାଇଁ, ଇଏ ମାମୁଁ ନା? ये मामू दिए और ये चाचा। चाचा दिए। मामा का बर्थडे में। मामा मेरे बर्थडे में। और ये वाला। हाँ, ये वाला दादी जो दिल्ली गए थे। दिल्ली गए थे तो वो आए। और ये वाला। ये वाला भी दादी। चाचा लाए। और ये वाला। हाँ, ये वाला भी चाचा लेके आए हैं। ये चाचा। वो वैष्णो देवी गए थे ना, जेमा निके। लेके आए। ये वाला मेरी चाचा लाए। और बड़ा वाला भी दिखाओ। वो वाला वाला। और ये भी, ये दोनों में। और ये वाला। देखो, ये तीनों टेडी ये मेरा है। ये वाला मेरी एक तो बहन दिए हैं। और मेरी दीदी है। और ये चक्की बड़ा वाला। पकड़ो, पकड़ पाओगे क्या? ବହୁତ ବଡ଼ା। ଇଟା ମାମାର ଦାଦି। ଆଉ ଇଟା, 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 ଇଟା? और ये मेरे पापा। ଅଫିସ ଯାଇଥିଲେ ନା ବେଟା? ବାବା ଯେତେବେଲେ ଇଟା ଭୁବନେଶ୍ୱର ଯାଇଥିଲେ, ଇଟା ମାମା ଲାଗି ଆଣି ଦେଇଥିଲେ। और ये कौन है? ଇଟା ମାମାର ବାର୍ଥଡେରେ କିଏ ଗୋଟେ ଦେଇଥିଲେ, ମାମାର ସାଙ୍ଗଟେ। ଆଉ ଇଟା ଦେଖେ, ଇଟା ସବୁଠାରୁ କାନ ହେ? ଏଇଟା ମାମାର ସବୁଠାରୁ ଫେଭରେଟ ବାବୁ। और देखो, और एक चीज बता। ଏଇଟା କିଏ ଦେଇଛେ କହିଦିଅ, ଏଇଟା ବି କିଏ ଦେଇଛେ କହିଦିଅ। ये मेरे चाचा दी। मेरी पूनम दादी दी है, सबसे शान दादी है। दी है मुझे, कितना प्यारा। और इसमें I love you। देखो तेरी, यहाँ पर है I love you। देखो दिल है ना, I love you है। दो दिल है ये वाला। I love you। I love you family। Like, share, subscribe कर देना इस वाले दौर के लिए। और ये कौन आया है बोलो? ଇଏ ମାମାର ବାର୍ଥଡେରେ କିଏ ଦେଇଥିଲେ। और ये बार्बी डॉल कौन लाया? ये बार्बी डॉल कौन? पापा। हाँ। ये मुझे चलाई, देखो। ଏଇଟା ଦେଖ, ଅନଲାଇନ, ଏଇଟା ଆମାଜନରୁ ମଗେଇଥିଲେ। ଏଇଟା କେତେ ନେଇଥିଲା କା? 600 ଟଙ୍କା। ତ ଏଇଟା କେନ୍ତା ଦିଶୁଛେ ମତେ କମେଣ୍ଟ କରିବେ। ଆଉ ଏଇ ଭିତରୁ କେନ୍ ଟୟ ଆପଣମାନଙ୍କୁ ପସନ୍ଦ ଆଇଲା, ମତେ କମେଣ୍ଟ କରିବେ। लगता है फैमिली आपको ये वाला अच्छा लगता है, तो आप ले जाए ना। ଏନ୍ତା ନାଇଁ। ସୋ ଗାଇସ୍, ନେକ୍ସଟ ଇଟା ଡାଲାରେ ଆହୁରି ଖେଲନା ଅଛେ। ଦେଖୁନ୍, ଇ ଭିତରେ ବହୁତ ଖେଲନା ଅଛେ। ଏଇଟା ଯେନ୍ତା କି ରନ୍ଧା ବଢ଼ାର କିଚେନର ସବୁ ଖେଲନା ମାନେ ଅଛେ। ଏଇଟା ଗୋଟେ ମଙ୍କି। ଆଉ ଗୋଟେ ନେକ୍ସଟ ଦେଖାମି। ଏଇଟା ମୋର ମାଉସୀ ଶାଶୁଟେ ଆଣିଥିଲେ ଦିଲ୍ଲୀ ଯାଇଥିଲେ ଯେତେବେଲେ। ଏଇଟା ମାମାକେ ରୁଟି କରବାର୍ ଲାଗି ବହୁତ ପସନ୍ଦ ବେଲେ। ଏଇଟା ଦେଖୁନ୍, ଛୋଟେ ବେଲା ମାଡ଼ି ନା ବେଟା, ଏଇଟା ମାମା ରୁଟି କରସି। ଦେଖୁନ୍, କେତେ ଖେଲନା ଅଛେ, ଆହୁରି କେତେ ଖେଲନା ମୁଇଁ ଫିକି ବି ଦେଲିନ, ଭାଙ୍ଗି ଭୁଙ୍ଗା ଯାଇଥିଲା ବେଲେ। ବେଲେ ଏଇଟା ଦେଖୁନ୍, ଏ ଭିତରୁ କେନ୍ ମାମାର ଟୟ ପସନ୍ଦ ଖେଲନା ମାନେ, ତ ମତେ କମେଣ୍ଟ କରବେ। ଦେଖୁନ୍, ଏଇଟା ବେଲନା ବାଡ଼ି। ଏଇଟା ବେଲନା ବାଡ଼ି କିଏ ଆଣିଛେ କହିଦିଅ। ଦାଦି। ବିଲ୍ଲି। ମାମା, ଏଇଟା କଲର, କଲର। ଗାଲି। ହଁ ଦେ, ସର୍କେଲ। ଏଇଟା। ହଁ। ସେ ମା ତାକୁ। ଏଇଟା ମାମା ଛୁଆଟେ ଥିଲା ବେଲେ ତା ବାପା ଆନି ଦେଇଥିଲେ ନା ବେଟା? ଏବେ ବଡ଼ ହେଲେ ତୁମେ କାମ କରମୁ ତାର। ଠିକ ଅଛି। ଏଇଟା କଲର, କାଏଁ କାଏଁ କଲର ଅଛେ ଜାନସ? ହଁ। ନାଇଁ ଟିକେ, ୱାଓ। ଆଉ ଗୁଟେ ଖେଲନାଟେ ଆନଲୁ। ପଁ ପଁ ଦିଅ, ବଜେଇ ଦିଅ। ଏଇଟା ମୀନା ବଜାର ନା ବେଟା? ଏଇଟା ସମ୍ବଲପୁରକେ ମୀନା ବଜାର ଆସିଥିଲା ବେଲେ। ଏଇଟା ହିରୋଇନି, ଏଇଟା ହିରୋ, ଏଇଟା ହେଲା ବେଟି। ଖୁସିରେ ବଇଛି। ପାପା, ମମ୍ମି। ପାପା, mummy. Bye bye all of you. कौन सी टॉय पसंद है आपको तो लाइक, शेयर, सब्सक्राइब कर देना। बाय।